ବଲାଙ୍ଗୀରରେ ଜଲୁଛେ ଅସନ୍ତୋଷର ନିଆଁ। ଚତୁର୍ଥ ଦିନରେ ଓସିପିଏଲ୍ ବିସ୍ଥାପିତଙ୍କ ଗର୍ଜନ। କମ୍ପାନୀର ମିଛ୍ ପ୍ରତିଶ୍ରୁତିକେ ନେଇ ଆରପାର ଲଢ଼େଇ। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ଜିଲ୍ଲା ହେମଗିର ବ୍ଲକରୁ ଆଉଛେ ଗୁଟେ ବଡ଼ ଖବର। ଓଡ଼ିଶା କୋଲ୍ ଆଣ୍ଡ ପାୱାର ଲିମିଟେଡ୍ ବା ଓସିପିଏଲ୍ ବିସ୍ଥାପିତଙ୍କ ଆନ୍ଦୋଳନ ଆଜି ଚତୁର୍ଥ ଦିନରେ ପହଞ୍ଚିଛେ। ମନୋହରପୁର କୋଇଲା ଖଣି କମ୍ପାନୀର ଫାଟକ ଆଗରେ ଶତାଧିକ ମହିଳା ଆଉ ପୁରୁଷ ଧାରଣା ଦେଇଛନ୍। ବିସ୍ଥାପିତଙ୍କ ଅଭିଯୋଗ ହେଉଛେ, କମ୍ପାନୀର ଜମି ନେଲା ବେଲେ ଯେନ୍ ସବୁ ସୁନେଲି ସପନା ଦେଖେଇଥିଲା, ତାହା ଆଜି ପାଣିର ଗାର ପାଲଟିଛେ। ଆନ୍ଦୋଳନକାରୀମାନେ ମୁଖ୍ୟତଃ ତିନିଟା ଗୁରୁତ୍ୱପୂର୍ଣ୍ଣ ଦାବି ଉପରେ ଅଟଳ ରହିଛନ୍। ବିସ୍ଥାପିତ ପରିବାରର ଯୋଗ୍ୟ ସଦସ୍ୟଙ୍କୁ କମ୍ପାନୀର ସ୍ଥାୟୀ ନିଯୁକ୍ତି, ଜଙ୍ଗଲ ଜମି ପଟ୍ଟା ପାଇଥିବା ହିତାଧିକାରୀଙ୍କୁ ତୁରନ୍ତ ଚିହ୍ନଟ କରି କ୍ଷତିପୂରଣ ପ୍ରଦାନ ଆଉ ବାକି ଥିବା କ୍ଷତିପୂରଣ ରାଶିର ତୁରନ୍ତ ପୈଠ। ପ୍ରଶାସନ ପହଞ୍ଚି ଆଲୋଚନା କରିଥିଲେ ମଧ୍ୟ ସମାଧାନର ବାଟ ବାହାରି ନି ପାରବା। ଆନ୍ଦୋଳନକାରୀଙ୍କ ଚେତାବନୀ, ଯେ ପର୍ଯ୍ୟନ୍ତ 17 ଦଫା ଦାବି ପୂରଣ ନି ହେଲେ, ସେ ପର୍ଯ୍ୟନ୍ତ ଲଢ଼େଇ ଜାରି ରହେବା। ଯଦି ଆଜି ସନ୍ଧ୍ୟା ସୁଦ୍ଧା କୌଣସି ଲିଖିତ ପ୍ରତିଶ୍ରୁତି ନି ମିଳିଲେ, ତେବେ ଇ ଆନ୍ଦୋଳନ ଭୟଙ୍କର ରୂପ ନେବ ବୋଲି ସଂଘ ଚେତାବନୀ ଦେଇଛେ। ତେବେ ଦେଖବାର୍ ଲାଗି ବାକି ରହେଲା, କମ୍ପାନୀର କର୍ତ୍ତୃପକ୍ଷ ନିଦରୁ କେବେ ଉଠୁଛେ ଆଉ ବିସ୍ଥାପିତଙ୍କୁ କେବେ ନ୍ୟାୟ ମିଲୁଛେ। ମୁଇଁ ପ୍ରଫୁଲ୍ଲ, ସୁନ୍ଦରଗଡ଼ ଲାଇଭ୍ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜି ଦେଖୁନ୍, ସୁନ୍ଦରଗଡ଼ ଜିଲ୍ଲା ଥି ସବୁବେଲେ ବିସ୍ଥାପିତ ଉପରେ ଆମେ ସବୁବେଲେ ଖାଲି ଇନେ ଲଢ଼େଇ ଚାଲିଛେ। କେନେ ରାସ୍ତା ଜାମ୍, ତ କେନେ ଅନଶନ କରୁଛନ୍, ତ କେନେ କମ୍ପାନୀ ବନ୍ଦ କରୁଛନ୍। ଇ ପ୍ରକାର ଆଜି ଦେଖୁନ୍, 79 ବରଷ ଭାରତ ସ୍ୱାଧୀନତା ପୂର୍ବ ହେଲେ ମଧ୍ୟ ଆଜି ତକ୍ ଲୋକମାନେ ନିଜର ଅଧିକାର ଲାଗି, ନିଜର ସ୍ୱାଭିମାନ ଲାଗି, ନିଜର ମା ମାଟି ଲାଗି ସେମାନେ ଲଢ଼େଇ କରୁଛନ୍। ଆଉ ଏତାର ଇ ଲଢ଼େଇ ଥି କେହି ପ୍ରଶାସନ ନା ସାଥ ଦଉଛେ, ନା ଆଉ କେହି ସାଥ ଦଉଛନ୍ ତାକର। ତ ଇ ଜାଡ଼େ, ଇ ଥରଥରି ଜାଡ଼ ଥି ଏମାନେ ରାତି ଦିନ ବସି ବସିକିରି ଇନେ ଜୁଗୁଛନ୍। ତ ଦେଖୁନ୍, ଇନେ 4 ଦିନ ହେଲାନ, ଇନେ ଗୁଟେ ଗାଁ ମନୋହରପୁର କରିକିରି ଆମର ହେମଗିର ବ୍ଲକ ଅନ୍ତର୍ଗତ ମନୋହରପୁର ଗୁଟେ ପଞ୍ଚାୟତ ଅଛେ, ସେନେ ସେ ତାକର ଗାଁ ବାଲେ ଆସିକିରି ତାକର ନିଜର ହକ୍ ଲାଗି, ନିଜର ମା ମାଟି ଲାଗି ଇନେ ଲଢ଼େଇ କରୁଛନ୍। ଦୀର୍ଘ 4 ଦିନ ହେଲାନ ଇ ଜାଡ଼େ ଶୀତେ ବସିଛନ୍ ସେମାନେ ନିଜର ଅଧିକାର ଲାଗି, ନିଜ ସେ ମା ମାଉସୀ ଲାଗି, ତାକର ଭାଇ ବହେନ ଲାଗି ତାକର ଲଢ଼େଇ ଚାଲିଛେ। ଆସୁନ୍ ତାକେ ବୁଝମା, ପଚାରି ବୁଝମା ଯେ ତାକର କାଣା କାଣା ସମସ୍ୟା ଅଛେ, ଆର୍ କାଏଁଥିର୍ ଲାଗି ଲଢୁଛନ୍, ଆର୍ କେତେ ଦିନ ଲଢ଼ବେ ତାର୍ ଲାଗି। ଆଜ୍ଞା, ଏଠାରେ ଯେନ୍ ବସିଛନ୍ ମା ବହେନ ମାନେ ତାକର ଅଧିକାର ଲାଗି, ଆପଣ କେତେ ଦୂର ଯୁକ୍ତିଯୁକ୍ତ ଭାବୁଛନ୍? ଦେଖୁନ୍, ତାଙ୍କର ଅଧିକାରଟା ନିହାତି ଯୁକ୍ତିଯୁକ୍ତ ଏ। ଏଟା ଦୀର୍ଘ ଦିନର ତାଙ୍କର ଦାବି ଏ। ଆମର ଫରେଷ୍ଟ ପଟ୍ଟା ଇସ୍ୟୁ ହେଇଥିଲା। ଫରେଷ୍ଟ ପଟ୍ଟା ଇସ୍ୟୁ ହେଲା ପରେ ତାଙ୍କେ କ୍ଷତିପୂରଣ ଦେବାଟା ସରକାରର ନିୟମ ଅଛି, କିନ୍ତୁ ମୁଇଁ ତାଙ୍କର ସେକ୍ରେଟାରୀ ସାଙ୍ଗେ କଥା ହେଲି, ସେ ଉତ୍ତର ଲେଖିଛନ୍, ଦେଇଛନ୍ ତାଙ୍କର କି 15-16 ନୁ ଆମର ଫରେଷ୍ଟ ପଟ୍ଟା ସେ କ୍ୟାନସେଲ୍ ହେଇଛି। କ୍ୟାନସେଲ୍ ହେଲା ପରେ କାଣା ହେଲା, ସେଟା ତାଙ୍କର ଗୋଟେ 2017ରେ ଗୋଟେ ଟିଏସସି କମିଟି ହେଇଥିଲା। ଟିଏସସି କମିଟିରେ କଥା ଉଠିଥିଲା, ବହୁତ ଲୋକ ଫର୍ଜରୀ ପଟ୍ଟା ପାଇଛନ୍ କହିଥିଲା, ସେନେ ଉଠିଥିଲା। ତାପରେ ରିଭାଇଜ କରବାର୍ ଲାଗି ଗଭର୍ନମେଣ୍ଟ ନିଷ୍ପତ୍ତି ନେଇଥିଲା। ରିଭାଇଜ କଲା ପରେ ତ ତାଙ୍କେ ପଟ୍ଟା ଇସ୍ୟୁ କରବାର୍ କଥା। ଯେହେତୁ ସେମାନେ ପଟ୍ଟା ପାଇଥିଲେ, ଜଙ୍ଗଲ ଜମି ଅଧିଗ୍ରହଣ କରିଛନ୍, ଏତେ ଦିନ ଅଧିଗ୍ରହଣ କରିଛନ୍, ନିୟମ ଅଛେ ଫରେଷ୍ଟ ପଟ୍ଟା ଦେବାରଟା। ତ ଫରେଷ୍ଟ ପଟ୍ଟା ପାଇଥିଲା, ରିଭାଇଜ କଲା ପରେ ସେମାନକେ ଆଉଥରେ ପଟ୍ଟା ଇସ୍ୟୁ କରିଲେ ତାଙ୍କର କ୍ଷତିପୂରଣ ଦେବାର କଥା। ଯେହେତୁ କମ୍ପାନୀ ଅଲରେଡି ତାଙ୍କର ଜମି ଅଧିଗ୍ରହଣ କରି ସାରିଲାନ, କମ୍ପାନୀ ପ୍ରଡକ୍ସନ କରି ସାରିଲାନ, କମ୍ପାନୀ ପ୍ରଫିଟ କମେଇ ସାରିଲାନ, ପ୍ରଫିଟ କମେଇ ସାରିଲା ପରେ ଯଦି ଲୋକଙ୍କର କ୍ଷତି କରବେ ହେଲେ ସେଥିରେ ଏକଦମ ଯୁକ୍ତିଯୁକ୍ତ ନୁହେଁ ସେଟା। ଆଉ ଲୋକଙ୍କର ଯୁକ୍ତିଯୁକ୍ତକେ ନିହାତି ସରକାର ନଜର ରଖବାର କଥା, ଦେଖବାର କଥା। ଆଉ ଆମେ ଏଇ କଥାକେ ନିଶ୍ଚୟ ମୁଇଁ ଟିଏସସି ମିଟିଂରେ ବି ଉଠେଇଥିଲି କଥାକେ, ଗତ ଟିଏସସି ମିଟିଂ ହେଇଥିଲା ସେଥିରେ ବି ଉଠେଇଥିଲି କି ଯେହେତୁ ଆମର ଅନେକ ଲୋକ ପଟ୍ଟାରୁ ବଞ୍ଚିତ ରହିଛନ୍, ସେ ପଟ୍ଟା ତାଙ୍କେ ଦିଆଯାଉ। ଯେହେତୁ ତାଙ୍କର ଜମି ଯାଇ ସାରିଲାନ, କମ୍ପାନୀ ଅଧିଗ୍ରହଣ କରି ସାରିଲାନ, ତ ସେ କଥା ଉଠେଇଛନ୍। ସରକାର ପାଖେ ନିଶ୍ଚୟ ମୁଇଁ ଫେରିକି ଦାବି ରଖିବି। କଲେକ୍ଟର ସାଙ୍ଗେ ବି କଥା ହେଇଥିଲି, କଲେକ୍ଟର ବି ସେଇ କଥା କହିଲେ, ଯେହେତୁ ଆମର ଯେତିକି ପଟ୍ଟା ଇସ୍ୟୁ ହେଇଥିଲା ସେଟା ସବୁ ପଟ୍ଟା କ୍ୟାନସେଲ୍ ହେଇଯାଇଛେ। ଆମେ ତାର ପୁଣି ଭେରିଫିକେସନ କଲା ପରେ ଆମେ ଦେମୁ କହିଥିଲେ, ଭେରିଫିକେସନ କରିକି ଦେବାର କଥା ସେଟା, ନାଇଁ କି? ଆଉ ଆଜ୍ଞା, ଅଧା ଝିଅମାନେ ପଇସା ପାଇଯାଇଛନ୍ ତାଙ୍କର ଚାକିରି ଲାଗି, ଆଉ ବାକି ଝିଅମାନେ ପାଇଁ ରହିଯାଇଛନ୍ ଯେ। ନିହାତି, ସେଟା ଗୋଟେ ଯେହେତୁ ଆମର ମ୍ୟାରିଡ୍ ଡଟର, ଅନମ୍ୟାରିଡ୍ ଡଟର ଏଇଟା ନାଇଁ, ଡଟର ମାନେ ଡଟର, ସେମାନେ ଯେହେତୁ ତାଙ୍କର ଜମି ଯାଇଛେ, ଝିଅ ସେ ବାହା ହେଇଥିଲେ ବି ତାଙ୍କର ଅଧିକାର ଅଛେ ଇନେ କ୍ଷତିପୂରଣ ପାଇବାରଟା। ତାଙ୍କର 18 ବର୍ଷରୁ ଉର୍ଦ୍ଧ୍ୱ ଯିଏ ହେଲା, ସେଟା ଗୋଟେ ସେପାରେଟ ଫ୍ୟାମିଲି ଧରାଯାଇସି। ସେ ପୁଅ ହଉ କି ଝିଅ ହଉ, 2006 ପଲିସିରେ ଏଇଟା ଅଧିଗ୍ରହଣ କରାଯାଇଛେ। ତ ନିହାତି ସେମାନେ ପାଇବାର ଯୋଗ୍ୟ ଆନ୍। ଆଉ ଇଥିର ପ୍ରତି କମ୍ପାନୀ ନିଶ୍ଚୟ ଦୃଷ୍ଟି ଦେବାର କଥା, ଜିଲ୍ଲା ପ୍ରଶାସନ ଦୃଷ୍ଟି ଦେବାର କଥା। ଏଜ୍ ଏ MLA ମୁଇଁ ନିଶ୍ଚୟ ଇ କଥାକେ ଆଗରୁ ବି ଉଠେଇଛେଁ, ଏଖେନ୍ ବି ଉଠାବି। ଆଉ ଆମର RPDAC meeting ବି ହେଇଥିଲା, RPDAC ମିଟିଂରେ ବି ନିଷ୍ପତ୍ତି ନିଆ ହେଇଛେ। ଆଉ ସରକାରକେ ଆମେ ଅନୁରୋଧ କରିଛୁଁ କି 17 ମସିହାନୁ RPDAC ନି ହେଇ, ସବ୍ କମିଟି ଖାଲି ହେଇଥିଲା। ଏଥର ବର୍ଷେ ତଲେ ସବ୍ କମିଟି ମିଟିଂ ହେଇଥିଲା RPDAC ର, କିନ୍ତୁ RPDAC meeting କରିକଲା ଏଟାକେ ଜଲ୍ଦି ସମାଧାନ କରବାର କଥା। ଆଉ ଇ ମା ମାନେ ଆସିକଲା ଇନେ, ଆମର ଭଉଣୀ ମାନେ ଆସିକଲା ଏତେ ଥଣ୍ଡାରେ ବି ବସୁଛନ୍, ଧାରଣାରେ ବସୁଛନ୍, ଏଟା ଗୁଟେ ଦୁଃଖର କଥା। କାଲି କିଛି ଘଟଣା ହେଲେ ସେଥିରେ ସରକାର ନିଶ୍ଚୟ ଦାୟୀ ହେବେ। ତ ଏଥିର୍ ଲାଗି ସରକାର ସଚେତନ ହେବାର କଥା ଆଉ ଲୋକଙ୍କର ଯେନ୍ ଯୁକ୍ତିଯୁକ୍ତ ଦାବି ଅଛେ ସେ ତାକୁ ପୂରଣ କରବାର କଥା। ଆଜ୍ଞା, ତାକର ହକ୍ ମିଲବାର ତକ୍ ଆପଣ ସହଯୋଗ କରବେ? ନିଶ୍ଚୟ, ମୁଇଁ ଗୁଟେ ଏଜ୍ ଏ ବିଧାୟକ, ମତେ ନିର୍ବାଚିତ କରିଛନ୍ ଜନସାଧାରଣ, ଆଉ ମୁଇଁ ହକ୍ ଲାଗି ସବୁବେଲେ ଲଢ଼ି ଆସିଛେଁ, ଆଉ ନିଶ୍ଚୟ ତାଙ୍କର ହକ୍ ଲାଗି ସବୁବେଲେ ଛିଡ଼ା ହେଇଛେଁ ମୁଇଁ। ଆମର ବ୍ୟସ୍ତତା ଲାଗି ଆମେ ସବୁ ସମୟରେ ଆସି ନି ପାରବାର୍, କିନ୍ତୁ ଯେତେବେଲେ ମୁଇଁ ସମୟ ପାଉଛେଁ, ଆସିକଲା ତାଙ୍କର ସାଙ୍ଗେ ଯୋଗଦାନ କରୁଛେଁ। ଧନ୍ୟବାଦ ଆଜ୍ଞା। ଆସୁନ୍ ତିନେ ପଚରାମା ସେ ମା ମାଉସୀକେ, ତାଙ୍କର କାଣା କାଣା ଅଧିକାର ଅଛେ, ଆଉ ସେ କାଏଁଥିର୍ ଲାଗି ଲଢ଼େଇ କରୁଛନ୍, ଟିକେ ପଚାରି ବୁଝମା। ଆପଣଙ୍କର ନାଁଟା? ନମସ୍କାର, ମୋର୍ ନାଁ ସରସ୍ୱତୀ ଧୁରୁଆ। କେନ୍ ପଞ୍ଚାୟତ? ସାନଗୁମୁଡ଼ା ପଞ୍ଚାୟତ, ସାନଗୁମୁଡ଼ାର ଝିଅ ଅଟେ। ଆମେ 4 ଦିନ ହେଲାନ ଜାଡ଼େ ଶୀତେ ଇନେ ବସିଛୁଁ ଷ୍ଟ୍ରାଇକ୍ ନେ, ଲେକିନ୍ ଆମର୍ ସରକାର ଆମକେ ଦେଖିକରି ବି ନି ଦେଖା କରୁଛେ। ଆଉ ଆମର୍ ଯେନ୍ଟା ଦାବି ଏ ସେଟା ଜାନୁଛେ। ଆମର୍ ଆଜ୍ଞା ଯେନ୍ଟା ଏଖେନ୍ ଅଛନ୍, ସେ ଆଜ୍ଞା କହିଛନ୍ କି ଯେ ହେବା ତମର୍ଟା। MLA sir ଆଇଥିଲେ ପରଦିନ, ସେମାନେ କହିଛନ୍, ତମେ ଠିକ୍ ଲଢୁଛ, ମାନେ ତମର୍ ହକ୍ କାଜେ ଲଢୁଛ କହିଛନ୍। ହେଲେ ବି ଆମର୍ ସରକାର ଆମକେ ଅନଦେଖା କରୁଛେ। ଯେହେତୁ ଆମେ ଆଦିବାସୀ ଇନେ ବସିଛୁଁ, ଆମର୍ ଜମିନ୍ ବାଡ଼ି ଯାଇଛେ, ଆଉ ଇନେ ବସିଛୁଁ, ଆଉ ଛୁଆମାନକେ ବି ଯେନ୍ଟା ଗ୍ରାଣ୍ଡ ଡଟର କରି କଟା ଯାଇଛେ, ଅଧା ଜାଗାକେ କଟା ଯାଇଛେ, ହେଇ ଦାବି କାଜେ ବି ଇନେ ବସିଛୁଁ। ଆଉ ସରକାର ନି ବୁଝବାର୍ ଆମର୍ କଥା, ଆଉ ସେ ତାର୍ ଜାନୁ ବି ନି ଆସବାର୍। ଯଦି ଆଉ କାଏଲ୍ ପରଦିନ କିଛି ବି ହୁଏ ବୁଢ଼ା ବୁଢ଼ୀ ମାନକର୍, ହେଲେ ସରକାର ଦାୟୀ ହେବା। ଇତାର୍ ଲାଗି ଆପଣ ମାନେ ଅଧା ଝିଅକେ ମିଲି ଯାଇଛେ, ଆପଣ ମାନକେ ନିହା ମିଲେ? ଅଧା ଝିଅକେ ମିଲିଛେ, ମାନେ ଉପରକେ ବି ଦେଇଛେ, ତଲକେ ଦେଇଛେ, ମଝିଟା କାଟି ଦିଆଯାଇଛେ। ସେଟା ଆମର୍ ସରକାର ଜାନିଛନ୍, ଆଉ ବି ଆମର୍ କିଛି ବି କରବାର୍ ନି। ଆଉ ଜଙ୍ଗଲର ପଟ୍ଟା ବି ପାଇଛନ୍, ଆଉ ତାକର୍ ବେନିଫିଟଟା ନିହା ମିଲେ। ଲେକିନ୍ ଇଟା ଆମର୍ ସରକାର ଜାନିଛେ, ଇ ମାନେ ଦାବିଟା ଦିଆଯିବା, ହେଲେ ବି ହମକେ ଦେଖା ଦର୍ଶନ ନି ଦେବାର୍। ଆଉ ଆମେ ଏନ୍ତା ଜାଡ଼େ ଶୀତେ ଇନେ ବସିଛୁନ୍, ଆଉ କିଛି ଯଦି ହେବା କାଲ୍ ପରଦିନ ବି ବୁଢ଼ା ବୁଢ଼ୀର, ହେଲେ ସରକାର ଦାୟୀ ହେବେ। ଆସନ୍, ଆଉ ଜଣେକେ ପଚରାମା। ବଡ଼ି, ଇନେ ତମେ କାଏଁ ବସିଛ? କାଏଁ ବସିଛ କହ? ଇବା ଆମର୍ ଜମିନ୍ ଯାଉଛେ, ପଟା ପାଇଛୁ ଆଉ ନି ଦେବାର୍, ପଇସା କର ବୋଲେ ଜଗିଛୁ ଛୁଆ କୁଟୁମ୍ ଛାଡ଼ି କରି। ଜମିନ୍ ବାରିର ପଇସା ନିହା ମିଲେ? ଆମେ ପଟା ପାଇକରି ନୁହେଁ ପାଉ ପଇସା, ଜଙ୍ଗଲ ଜମିନ୍ର। ଆଚ୍ଛା। ଆସନ୍, ଆଉ ଜଣକେ ପଚରାମା। କାଁ ଯେ ବସିଛନ୍ ଇନେ? ଆମର୍ ଜଙ୍ଗଲ ଜମିର ପଟା ମିଲିଛେ, ସେଥି ପଇସା ପତର ମିଲବାର୍ ନି କିଛି ନି। ଇନେ 4 ଦିନ ହେଇଗଲାନ ଜୁଗିଛୁଁ। ଯେ ସେଟା ଆମର୍ କଥା ତାମାନେ ବୁଝବାର୍ ନି କି ଶୁନବାର୍ ନି। ବେଲେ ଏଟା କେତେ ଦିନ ତକ୍ ବସବ? ବସମୁ ନି, ଆଦେ ନି କିଛି ନି କହେଲେ ଆମେ ମାସେ ହେଲେ ବସି ପାରମୁ ଇନେ। ମାନେ ଯେନ୍ ପର୍ଯ୍ୟନ୍ତ ତୁମର ପଇସା ମିଲବା, ହଁ। ତୁମର ହକ୍, ତୁମର ଇଏ ଲାଗି ମିଲବା, ମା ମାଟିର ଯେନ୍ ମା ମାଟିର ସବୁ ମିଲବା ହେଲେ ଛାଡ଼ମୁ, ନାହେଲେ ନି ଛାଡ଼ୁ ଏଛେନ୍। ଜୁଗମୁ। ସମସ୍ୟା, ମା ମାଟିର ସମସ୍ୟା, ପଟା ପାଇକିରି ବି ତାଙ୍କର ପଇସା ନିହା ମିଲେ। ଆଉ ବହେନ ମାନକେ, ତାଙ୍କର ବଡ଼ ବଡ଼ ବହେନ ମାନକେ ପଇସା ମିଲି ସାରିଛେ, ସାନ ବହେନ ମାନକେ ମିଲିଛେ, କିନ୍ତୁ ମଝିଆ ମାନକେ ଛାଡ଼ି ଦେଇଛେ ଗଭର୍ନମେଣ୍ଟ। ତ ଇତାର ଲାଗି ମାନେ 4 ଦିନ ହେଲାନ ଜାଡ଼େ ଥରଥରି ଜାଡ଼ ଥି ବସିଛନ୍ ତାଙ୍କର ଅଧିକାର ଲାଗି। ଆଉ ତାଙ୍କର କହେବାର ହିସାବରେ ଯେ ପର୍ଯ୍ୟନ୍ତ ତାଙ୍କର ସୁବିଧା ନି ମିଲବା, ତାଙ୍କର ହକ୍ ନି ମିଲବା, ତାଙ୍କର ଅଧିକାର ନି ମିଲବା, ସେ ପର୍ଯ୍ୟନ୍ତ ସେ ଇନେ ବସବେ। ଆଉ ଯେ ଯଦି ନି ବସେ, ଯଦି ତାର ସମାଧାନ ନି କରାଯାଏ, ତାହେଲେ ଆଗାମୀ ସମୟରେ ସେମାନେ ରୋଡ ରାସ୍ତାକେ ବି ଉହ୍ଲାବେ, ଆଇନକେ ବି ହାତକେ ନେବେ। ଇଟା ତାଙ୍କର କହେବାର ଅନୁସାରେ ଆମେ ଆସିଛୁ। ବ୍ୟୁରୋ ରିପୋର୍ଟ, ସୁନ୍ଦରଗଡ଼ ଲାଇଭ୍।